ତୁମର ମୋବାଇଲ ଲଗେ ତୁମକେ ରିଚାର୍ଜ ନ ସାରତେ ଡାଟା ସାରି ଯାଇତେରଲେ କେନ୍ତି ଲାଗଲା ନିଅ? ସବୁ ସେ ମୁକେଶ ଆମ୍ବାନୀର ଏକା ଭୁଲ। ଏତେକ ମାଡ୍ଡା ବୁଆ ଅଛେ ବୋଲ ଭାଇ, ଭିକାରୀ ଗ୍ୟାଲ ସବୁ ଲୋକ ଆମେ ତାକେ ମାସକେ ମାସ 350, 400, ମା ହଜାର ହଜାର ଲାଗା ତାକେ ରିଚାର୍ଜ ପକାଇ ଦେଲୁନି, ଏଲେ ମିଶା ତାକେ ଖାଇଟା ପେଟ ପୁରେ ନାଇଁ କି ହୋ? ଏତେକ ମାଡ୍ଡା ବୁ ସେ ମରିଗଲେ ଉପରେ ନେଇସି ବେ। ମାର ଆମେ କାକୁରତି ସେ ରିଚାର୍ଜ ତ ପକାଇଲୁନି, ପକାଇଲୁନି, ସେ ଡାଟା ଆରି ସାରି ଯାଇତେରଲେ ବୋଲ ଲାଗସି କି ହୋ? ସେ କଲା 5G data କଲା ମନା ନାଇଁ। ସେ ଚଡ଼ଇ ମନକେ ସବକେ ମରାଇ ଦେଲା। ଏବେ ଆରି 6G ଆରି ବାରି ଆଇସି ବେ ପୁନି। ମାରା ନେବେ ଆରି କାଇ ଲୋକ ମନକେ ମରାଇବା ପ୍ଲାନ୍ ଆରି କି କାଇଟା ଓ?